channel my Sakrapara. Sakrapara. Sacrifice. हेलो जय जगन्नाथ वेलकम बैक टू माय अनदर ब्लॉग। तो आपण मैंने जानी आज दिनटी हूँ पवित्र कार्तिक पूर्णिमार। तो से आम तरतर होकर बाहर कमाई ना आमको अलरेडी छाड़ी पलैले आमर टे लेट भी हो सारा। तो आसतु जावा डंगा भसाइबा माने धर्मर डंगा भसाइबा। तो चलो ये हेले आमर रूप। हाँ बस माने किसी लोक आसते ये आ ये आसिले आमर तो जानले आपण हमर सब किए कोडी कोठी पे घर पे आसनी हमें तासु खाली आपण देखे मु तो आसी आपण देखे पे राती 3टा को उठी आ किछि नै बस मु भी आसी मम्मी खड़ी बड़ो बड़ो केते सारा लोक होचंदी बहुत। ये तो ये लोक नु हम टिके दिनसटा लोक रे गणा नाही हम दिनसटा के दिन हम दिनसटा केबे एडी पैसा मु जडा था थोई दिन जाना जाना कोना सीधा 150 तो देखिले सब कदली पटोबे। इट्स अ रिचुअल्स। चिंटू भाई सब गोटे जाओ मामुन दीदी भल जलू मैडम भल जलुची भाउजंकर भी जलुची आमने जलई साइलु बा तो डंगार भसार कार्यक्रम शेष कर जगन्नाथ मंदिर को दर्शन करने। तो अलरेडी आप देखिए कि केते सारा जाम अच्छी बहुत जाम अच्छी। इतने लंबा लाइन देखिकी आपटे भाविले कौन सबुदिन एमती लाइन लगुला ना केवल आज ही लगुच। तो एबे आमर सब डंगा भसार कार्यक्रम शेष होता। अलरेडी आम जगन्नाथ मंदिर शिव मंदिर तो दर्शन कर सारे हेले भी आमर आहरी बहुत सारा मंदिर दर्शन कर बाकी अच्छी। तो आम से जाऊँ दर्शन करने। तो यहाँ जेहेतु पंचुक माने पंचुकर लास्ट डे आज थिला। तो आम दर्शन तो सब मंदिर रे ही करिवो ना। तो चलत जीवा आमर पोको मंदिर अच्छी पोको मंदिर आम दर्शन करूँ से सब देखा। चंडी मंदिर जाऊँ आम माँ भी माने चलिए जाऊँ डिस्टेंस बहुत अच्छी माँ साइड दौचु जातु बुली बुली आपंकर गोड़ थकी जाव कि पेसेंस हरा है। तो एबे फाइनली हमरो
ସବୁ କାମ ସରିଲା, ମନ୍ଦିର ଦର୍ଶନ ବି ଶେଷ। ଏବେ ଯିବୁ ଘରକୁ। ଆଉ ଘରେ ଆଜି ସମସ୍ତଙ୍କର ତ ହେଇଥିବ, ଗୋଟେ ମେନ୍ ଜିନିଷ ଅଛି ଘରେ ଯେଉଁଟାକି ଆପଣମାନେ ଏବେ ଦେଖିବେ। ସେ ପର୍ଯ୍ୟନ୍ତ ଲାଗିକି ରୁହନ୍ତୁ। ଆଉ ହଁ ଲାଗିକି ହିଁ ରହିବେ ନା, ଲାଗିକି ଅବଭିୟସଲି ରହିବେ, ଲାଗିକି ରୁହନ୍ତୁ ସେଇ ସ୍ପେଶାଲ ଜିନିଷଟା ଦେଖିବା ପାଇଁ। ଏଇଟା ହିଁ ହେଲା ଆମର ସ୍ପେଶାଲ ଜିନିଷ। ଏଇଟା ଆପଣଙ୍କ ଘରେ ଆଉ ସମସ୍ତଙ୍କ ଘରେ ତ ହଉଥିବ। ଏଇଟା ହିଁ ହେଉଛି ବଡ଼ ଓଷା ମାନେ କାର୍ତ୍ତିକ ପୂର୍ଣ୍ଣିମାର ସ୍ପେଶାଲ ଟୁ ସ୍ପେଶାଲ ଜିନିଷ। ଏଇଟା ମୋର ସ୍ପେଶାଲ। କାର୍ତ୍ତିକ ପୂର୍ଣ୍ଣିମାର ସବୁ କାର୍ଯ୍ୟ ଶେଷ କଲା ପରେ ଆମେ ଆସିଯାଇଥିଲୁ ଆମର ଗୋଟେ ସର୍ଟ ମାନେ ଗୋଟେ ଭିଡ଼ିଓ ପାଇଁକା ଆସିଯାଇଥିଲୁ। ଯେହେତୁ ଆଜି ଛୁଟି ବାରଟା ଅଛି, ମାନେ କାର୍ତ୍ତିକ ପୂର୍ଣ୍ଣିମା ତ ତାର ଛୁଟି ଅଛି, ମୁଁ ତ ଘରେ ଏମିତିରେ ରୁହେ, ଛାଡ଼ ତ କାମ କିଛି ନାହିଁ। ଆସିଛୁ ଟିକେ ବାରି ବୁଲିବାକୁ। ଦେଖନ୍ତୁ ଆମ ବାରି ଅଲରେଡ଼ି ପଛରୁ ଆମର ଯାଇସାରିଲାଣି। ଆଲୋ ଆଲୋ ମା ଆମର ଏଠି କ'ଣ କରୁଛି? ମା ଏ ମା କ'ଣ କରୁଛୁ ତୁ? କ'ଣ ତ ଆମର ନଡ଼ିଆ ଗଛ ପରା ହେଇଥିଲା, ଆଉ ମୋ ମା ତାକୁ ବସିକି କ'ଣ କରୁଛି? ପହଁରା କରିବ ପହଁରା ହବ ମାନେ ଝାଡ଼ୁ ହବ ବୋଲି ଆମର। ସିଏ ତାକୁ ଦିନ ଆସିକି ଗୋଟେ ଦିନ ଗୋଟେ ହେଲାଣି, ଖାଇଦେଇକି ଆସିକି ବସିକି ଅଛି। ଆଉ ଆମେ ଚାଲିଲୁ ବାରି ଭ୍ରମଣରେ। ଯେ ଆମ ବାରି ଭ୍ରମଣରେ ଏମିତିରେ ତ ଘରେ ବସି ବସି ବୋରିଂ ହେବା ଅପେକ୍ଷା କିଛିଟା ଗୋଟେ ନୂଆ ଥିଙ୍ଗସ୍ କରେ। ତ ଏ ଭିତରେ ମଣିଷ ଯିବ କେମିତି? କହିଲୁ କି ଆମ ବାଇରେ କୁଆଡ଼େ ପିଜୁଳି ବହୁତ ହେଇଛି, ସେଥିପାଇଁକା ଆସିଯାଇଛୁ ଆମେ ପିଜୁଳି ଦେଖିବା ପାଇଁ। ପିଜୁଳି ଗଛରେ ପିଜୁଳି ହେଇଛି, କିନ୍ତୁ ତୋଳିବୁ କେମିତି? ତୋଳିଆ ଲୋକ କେବଳ ଜଣେ, ଇଏ ବହୁତ ଡେଙ୍ଗା। କୁଆଡ଼େ କୋଉଠି ତୋଳିବୁ କେମିତି? ଏଇ ଖୁସି ଧଇଲୁ। ଲେମ୍ବୁ ବି ହେଇଛି। ଏଇଟା କ'ଣ ଲେମ୍ବୁ ନା କ'ଣ? ଆରେ ବହୁତ ଛିଡ଼ିଗଲା, ଭାଇ ଛିଡ଼ିଗଲା। ପାରିଲୁନି, ଲାଷ୍ଟକୁ ଆକୁ ଡାକିଲୁ। ଜଣକୁ ଭଡା ଦେଇଛୁ, ସିଏ ପିଜୁଳି ବାହାରିବ। ଅଛି କେତେ ଅଛି। ପରିଣାମ ମିଳିଲା, ଆମକୁ ଏତେ ସାରା ପିଜୁଳି ମିଳିଲା। ମୁଁ କଷ୍ଟ କରିଛି, ଆଉ ଏଇଟା ହେଲା ଗୋଟେ ଲେମ୍ବୁ ମିଳିଲା ମତେ। ଏତେ ଯାକ ପିଜୁଳି ଆଜି ଖାଇବା। ଆତ ବି ହେଇଥିଲା। ଦେନ୍ ଏବେ ଆସିଯାଇଥିଲା ଲଞ୍ଚ ଟାଇମ୍, ଆଉ ଲଞ୍ଚର ଥାଳି ପ୍ରିପେୟାର ହେଇଯାଇଥିଲା। ଆମେ ବସି ପଡ଼ିଥିଲୁ ସବୁ ଖାଇବା ପାଇଁ। ଏବେ ହେଇଯାଇଥିଲା ରାତି, ମାନେ କାର୍ତ୍ତିକ ପୂର୍ଣ୍ଣିମା ଅଲରେଡ଼ି ଶେଷ ହେଇଗଲା। ତ ଭିଡ଼ିଓଟିକୁ ଏଇଠି ଏଣ୍ଡ କରୁଛୁ। ଟାଟା ବାଏ ବାଏ, ଜୟ ଜଗନ୍ନାଥ। ଆପଣ ବହୁତ ମାତ୍ରାରେ ମୋତେ ସପୋର୍ଟ କରନ୍ତୁ, ଏମିତି ଭିଡ଼ିଓକୁ ବହୁତ ଲାଇକ୍ କରନ୍ତୁ। ବାଏ, ଟାଟା ବାଏ ବାଏ।